ບ່ອນເລີຍ. ໄປກໍໄປ. ເຈົ້າສວນອະໄລອີກບໍ່? ອີກ ເດີນມາແມ່ ມາເອົານອກເທົ້າມາພັກເອົາ ຄືກູວ່າກູ ລະວັງ ລະວັງ ເມື່ອຍຕົກລົດ ເດີນໜ້າຈະຕາຍ. ມື້ນີ້ເພິ່ນປະຈຳການຢູ່ເມືອງແຫຼະ ໝາກທຸລຽນນະ ໝາກທຸລຽນລາວເນາະ. ເອົາ ມັນຊິລົງທາງຊ່ອງເລີຍຕິ. ເອີ ຂຶ້ນໄປອັນເນາະ. ໂດດເລີຍເດ ບໍ່ຢາກໂດດນະ. ມື້ນີ້ມາຢ້ຽມຢາມນ້ອງປາ ດັອກເຕີໃຫຍ່ເນາະ. ດັອກເຕີ ລຸງນະ ຂຶ້ນແຕ່ໝ່ອງນີ້ລົງມາ. ກໍໄດ້ ກໍໄດ້. ບໍ່ມີຕົ້ນກ້ວຍອະ. ນີ້ ເອົາໃບຕອງໄປ ເອົາມີດຕັດໃບຕອງໄປ ໃບສອງໃບໄປ. ແຕ່ວ່າວັນນີ້ມັນມີນ້ຳເດ້ ຂຶ້ນໄປບໍ່ເຫຼືອ. ຢູ່ກັບທຳມະຊາດເນາະ ທຳມະຊາດແຊບ. ຜ້າປູໂຕະເຮົາກໍຕ້ອງທຳມະຊາດ ທຳມະຊາດໄດ໋ ມັນຈຶ່ງເຂົ້າກັນນີ້. ພັນຄົນແຫຼະເຂົາ ພັນຄົນ ເຮົາກໍຕັ້ງສີ່ຄົນແລ້ວ. ໜ້າພໍຊື້ກ້ອງໂກໂປຣເດີ. ນຸ່ງເສື້ອໄດ້ລູກ ນຸ່ງເສື້ອໄດ້ໄປ. ໄດ້ ໄດ້ ໄດ້. ໂອ້ຍ ດາລາປະຈຳຊ່ອງເຮົານີ້ກໍບັກຕຸ້ຍໆ. ບໍ່ຕຸ້ຍ. ນຸ່ງເສື້ອເດ້. ດຽວໄປເຫັນກະດູກອັນ. ອັນນີ້ຄືບັກແມັດບໍ່ເລັກ? ບັກແມັດສີຄືບໍ່? ຄື ຄິວໆໆໆ ແຕ່ດຳຊື່ໆ. ໄດ້ບໍ່? ເຮັດຫຍັງ? ຫາປາ? ປູຫວາ? ມີຫຼາຍຢູ່ຫວາ? ບໍ່ມີນ້ຳແນ່ເນາະ. ນ້ຳໄຫຼຄືພຸ້ນ. ແຕ່ລະປີນ້ຳບັກຫຼາຍໆເດ້. ແຕ່ລະປີລູກປວດຢ້ຽວຕະຫຼອດ. ອັນນີ້ເຂົາເອີ້ນໝາກພຸກເນາະ ນີ້ເນາະ ພຸກ ຫຼືວ່າໝາກສົ້ມໂອ. ມື້ນີ້ຊິພາຜົວສວນ ຫຼືວ່ານ້ອງປາຂອງ ດອກເຕີ ສົມທອງເນາະ ຖືວ່າຫຼາຍປີແລ້ວບໍ່ໄດ້ມາ ປະມານ 4-5 ປີລະ ຄົບຮອບ 4 ປີ 5 ປີແລ້ວບໍ່ເນາະ ເຮົາບໍ່ໄດ້ມາເນາະ. ພໍ່ ຕົ້ນໃດເດີພໍ່? ລາວໄປຂາຍຢູ່ຕາດ. ຕົ້ນນີ້ ຕົ້ນນັ້ນ ເຈ້ລາ ນີ້ ຕ້ອງປາດກິນ ສຸກມັນບໍ່? ບໍ່ຕ້ອງບັນທຶກເສື້ອເດ້ ມາພີ້ ມາໄວ້ບ່ອນນີ້ ໜ້າຈະ 1 ໂລ 2 ໂລນີ້. ໝາກສັງລູກວ່າ ອັນນີ້ນະ. ໝາກນີ້ ໝາກທຸລຽນ. ໝາກທຸລຽນ. ອັນນີ້ຍັງປູກເລີຍແຫຼະນີ້. ຕອນພໍ່ພາລູກມາທຳອິດນີ້ ຈຳບໍ່ໄດ້. ພໍມັນເອົາ ພໍເຂົ້າມື້ໜຶ່ງ ມື້ໜຶ່ງເຂົ້າອີໄປອັນເອົາປາຕິ ຂໍໄປນຳເດີ. ປຸງນີ້ລະເດີ. ພໍ່ລູກຂໍໄປເດີ ຖ້າເຂົ້າໄປເອົາປາ. ເພງນີ້ແຫຼະ. ພໍ່ແນະນຳດູວ່າມີຫຍັງແດ່? ມີຜັກ ຜັກ ມີໝາກແຕງ ມີໜໍ່ໄມ້ ມີມັນຝຣັ່ງແດງຈືນ. ແຊບແນ່ນອນພີ່ນ້ອງເອີຍ. ມັກມັນຝຣັ່ງ. ມີນ້ຳມັນ ນ້ຳມັນ ມີແຈ່ວນີ້ນະ ແຈ່ວຫຍັງ? ແຈ່ວຊີ້ນຈຸ່ມພັນປາ. ພໍ່ເອົາມາເດ້ຊະ? ຫຼວງພະບາງ. ຈາກຫຼວງພະບາງພຸ້ນນະ. ພໍ່ລູກຂໍພັບໄດ້ບໍ່? ບໍ່ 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 ຕັ້ງໄວ້ກໍໄດ້. ເອົາໝາກໄມ້ດູ ກິນນະ ກິນນົມໄໝ? ໂອ້ ໄປລ້າງໄປ. ນ້ຳໃສເດ້ ລະວັງເດ້. ເອົາໄປຫຍັງວາງນະ? ວາງໄວ້ຫັ້ນ ລູກກໍລ້າງເທື່ອລະໝາກຊະວ່າ. ວາງໄວ້ນີ້ກໍແລ້ວ. ລ້າງ. ໂອ້ ທ່ານໝໍເພິ່ນບໍລິການເອງເລີຍເນາະ. ບໍ່ລ່ອນປິດເດ້. ອ້າໂທ້ ພໍແລ້ວ ບາດດຽວຈົບ. ປີ້ງກິນ. ຄວງບາດດຽວຈົບ. ໂອ້ ສັດລ້ຽງທ່ານໝໍເພິ່ນນີ້ກໍຫຼາຍເດ້ ມີຄອກໄກ່ ໄກ່ຕີ ໄກ່ປ່າ ໄກ່ຕໍ່ ໂຕໝູ ສັດປ່າ. ໂອ້ ນີ້ແມ່ນນົກໄປສັງເນາະ? ນົກຂົວ ນົກຂົວ ມັນກໍກິນຄືກັນ. ໂອ້ ອັນນີ້ນົກຂົວເນາະ ອັນນີ້ເນາະ. ເປັນໃດທ້າວນີ້ ໄດ້ກິນບໍ່ນໍ ປອກມັນຝຣັ່ງນີ້? ໄດ້ຢູ່ ປີໜຶ່ງຈຶ່ງໄດ້ກິນ. ປາດໂທ້ ຄືວ່າເຂົ້າເລິກແທ້. ບໍ່ເລິກແລ້ວ. ໂອ້ຍ ບໍ່ໄດ້ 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 ພໍ່ປອກມາ ເລິກໂພດ. ພໍ່ລອງເບິ່ງເດີ ຫ້າມຕາຍ. ເອົາຕົວນີ້ຕົກນີ້ ຍົກແລ້ວແຕ່ມັນບໍ່ແດງ ບໍ່ເຫຼືອງ. ບໍ່ເຫຼືອງຊື່ໆ ຫອມໆ ຫອມໆ ວ່າຊັ້ນ. ບ່ອນໃດນະ ບ່ອນອ່ານນະ? ມັນຢູ່ໄກ ມັນຢູ່ໄກ ມື້ນີ້ບໍ່ທັນໄປດອກ. ມັນຢູ່ໄກ. ມື້ອື່ນຄ່ອຍໄປ. ຂຶ້ນໄປປ່າ ຂຶ້ນໄປເທິງ. ມື້ອື່ນຄ່ອຍໄປ. ເດ້ ກົງ. ກິນແບບທຳມະຊາດເນາະ ພີ່ນ້ອງເນາະ. ສົດໆ ຮ້ອນໆ ຍົວໆ. ມີຄົນໂທຫາ. ຢ່າ ບໍ່ຕ້ອງຮັບ. ບໍ່ໄກ ບໍ່ໄກ ບັດລົງ ບັດກັບເມືອລະເຮົາໄປຫຼິ້ນກໍໄດ້. ກັບເມືອ. ແລ້ວຢູ່ໄກນີ້. ມັນເລິກບໍ່? ບໍ່ ບໍ່. ສ່ຳໃດ? ໄປສາດລອຍນ້ຳກໍໄດ້ໃດ໋. ອາບບ່ອນນີ້ ອາບບ່ອນນີ້ກໍເຢັນເດ້. ຈັກໂມງຈຶ່ງເມືອນະພໍ່? ຮ້ອນ. ໄປກິນມັນຝຣັ່ງກ່ອນໄປ ໄປກິນລະ. ບໍ່ມີໝໍ້. ໝໍ້ຂຶ້ນມາດູ. ດ້ພະເອກນະ ພະເອກປະຈຳຊ່ອງນະ. ສະບາຍດີ. ກິນຫຍັງ? ກິນປາ. ໂອ້ ອາຫານພ້ອມແລ້ວເດີພີ່ນ້ອງເດີ ອາຫານສວຍນະ. ໂອ້ ມາ ມາ ຄັກເລີຍ. ຍັງເຫຼືອ ຍັງເຫຼືອ ຍັງເຫຼືອອັນໜຶ່ງ. ດອກເຕີສົມທອງຈັດເຕັມນີ້ນະ ມື້ນີ້ນະ. ຢູ່ກອງ ກອງນາ ບໍ່ເສັດນະ. ບໍ່ເປັນຫຍັງນະ. ການລະຄັ້ງໜຶ່ງໃນອະດີດ ມີມະຫາສົງຄາມທີ່ຮຽກວ່າເສິກສູນ ເສິກສູນເສຍ ສູນເສຍ. ທ່າມກາງການຕໍ່ສູ້ອັນຍາວນານ ກໍມີເຫຼົ່າວີລະບຸລຸດທີ່ຮຽກວ່າເຣດບາຣອນປາກົດຕົວ ແລະ ສັນຍະລັກຂອງເຣດບາຣອນຈະມີດາວສີຂາວທີ່ເປັ່ງປະກາຍຕິດຢູ່ກັບຕົວ. ພວກເຂົາເຫຼົ່ານີ້ມີພະລັງທີ່ແຂງແກ່ງເໜືອມະນຸດ ແລະ ໄດ້ຢັບຢັ້ງສົງຄາມໃນຄັ້ງນີ້ໄວ້ໄດ້ ທຳໃຫ້ໂລກກັບມາສະຫງົບສຸກ. ແຕ່ທະວ່າພວກເຂົານັ້ນກັບຫາຍຕົວໄປເປັນນັບເວລາ 300 ປີ. ອ່ະ ເຮົາກັບໄປສູ່ເນື້ອເລື່ອງຫຼັກກັນບ້າງນະຮະ. ເປີດພາບມາທີ່ສາກແລກເລີຍເນີ້ຍ ມີເດັກສາວຄົນໜຶ່ງນະຮະ ເທີມີຊື່ວ່າຮິນະ. ແມ່ຂອງເທີເນີ້ຍກຳລັງຕົກຢູ່ໃນສະຖານະການທີ່ເລວຮ້າຍ ແລ້ວຈາກນັ້ນນະຮະ ກໍມີຕົວປະຫຼາດເນີ້ຍໂຜ່ອອກມາ ທຳໃຫ້ຜູ້ຄົນເນີ້ຍແຕກຕື່ນ. ໂອ້ໂຫ ສະຫວັດດີຄັບ ໄມ່ຊາບວ່າພໍຈະມີສັກ 200 ກິນ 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 ກິນທຳມະຊາດນີ້ແຫຼະ. ອະລ່ອຍ ອະລ່ອຍມາກ. ເຂົາກໍຄືຢາຈົກນະຮະ ມາຂໍຕັງໄປຊື້ເຂົ້າ. ດູຈາກສາຍຕາເນີ້ຍ ນີ້ມັນຄົນຫູຊັດໆ. ຈາກນັ້ນນະຮະ ໝໍນີ້ກໍທຳການລູບ ນີ້ປີ້ງປາກຳລັງແຊບເນາະ. ບັນດາເຄື່ອງກັບກະເຕັມທີ່ເລີຍເດ້ ທ່ານດອກເຕີເນາະ. ກິນແຕ່ເດີ. ມາເຈົ້າຂອງ ເຈົ້າຂອງຊ່ອງ. ປາກໍກຳລັງມີໄຂ່. ໄຂ່ປາ. ນີ້ມັນເປັນການແບ່ງຊົນຊັ້ນກັນຊັດໆນະຮະ. ນ້ຳໝໍ ທີນາວ່າຕົວເລກຂອງເທີນະ ທຳຍັງໄງເຖິງໄດ້ເພີ່ມຂຶ້ນມາເຫຼີ? ທີນາກໍບອກໄປວ່າ ໂອ້ ມາຍກອດ ຢ່າລືມກົດໄລ Subscribe ໃຫ້ຜົມດ້ວຍ. ທີນາຈັງເນີ້ຍ ເທີໃຊ້ເວລາເດີນທາງມາຕັ້ງ 5 ປີແລ້ວ ເພື່ອທີ່ຈະຕາມຫາເຣດບາຣອນໃນຕຳນານນະຮະ. ນານາເນີ້ຍກໍດູເໝືອນວ່າຈະພູດກັກໆ ແລ້ວກໍບອກກັບເທີວ່າ ເລີກຕາມຫາເຖີ ເຣດບາຣອນນະ ໄມ່ມີຢູ່ຈິງຫຼອກ. ນານາກໍເລີຍຮຽກພໍ່ໜຸ່ມໂລກຈິດວ່າລິສ ຄືຜົມຮຽກສາຍຫື່ນຢູ່ຕັ້ງນານໄງ ທີ່ແທ້ມີຊື່ວ່າລິສ ລິສເສີຍໆນະ. ໝາກເຜັດກໍເອົາມາຈາກກົກ ສົດໆເລີຍ ກິນ. ໃຫ້ຢູ່ບາງສົມປອມນະ. ກິນໝາກເຜັດ ໂຊຄວາມເກັ່ງກະ. ລາມາດາມ ໄອດອລນີ້. ຈາກນັ້ນນາຍພຸດດີ້ງກໍກະໂດດລົງມາ ເພື່ອທີ່ຈະສ້ອມຕຸກກະຕາໃຫ້ເດັກ. ອະຈຶ ອະຈຶ ເອົານີ້ໄດ້ແລ້ວອະ. ເດັກມັນກໍຊອບນະຮະ ທີ່ເຫັນພຸດດີ້ງເນີ້ຍເດີນໄດ້. ຖອດໜ້າກາກເພື່ອຄວາມຫຼໍ່. ແລະທັງສອງຄົນກໍວິ່ງໄລ່ຈັບຈາກເມືອງ. ເລີຍ. ແລ່ນ. ເມນູຫຍັງນີ້? ອ້າຍ ລູກເຮັດຫຍັງກິນນີ້ນະ? ຝຣັ່ງຈ້າ. ໂອ້ ກິນມັນຝຣັ່ງເນາະ. ເຊຟລະດັບຫົກດາວອະນີ້ນະ. ຫ້າ 10 ດາວ. ເອີ 10 ດາວເລີຍຫວາ. ໂອ້ ເຊຟກະທະເຫຼັກເດ້ນີ້ນະ. ເປັນຫຍັງ? ນ້ຳມັນເຕັມໃສ່ນີ້. ເອີ ຄວັນ. ເຊຟກະທະເຫຼັກໄປຊັ້ງ ຢ້ານນ້ຳມັນແລ່ນຮອດແລ່ນຮອນຢູ່. ໂດດນ້ຳໄດ້ບໍ່? ເດີ. ບໍ່ຕ້ອງຄົນ ບໍ່ຕ້ອງຄົນ ປະໄວ້ມັນແຫ້ງເອງ ແລ້ວກໍໃສ່. ປະໄວ້ ປະໄວ້ ບໍ່ຄົນ ເບິ່ງ. ໜຽວເລີຍມື. ໄດ້ແລ້ວ. ອະລ່ອຍນະຄັບ ອະລ່ອຍ. ວ້າວ ເອົາໄປໃກ້ເດີ. ອະລ່ອຍນະເນຍ. ຖ່າຍຄຸກຫູ. ໂອ້ ຕາຍ. ຍັງເຫຼືອນີ້ພໍ່. ເປັນບ່າວມາຕັດແວ່ນຕານະ ຄືບອຍໄປເຈີ. ໂອ້ຍ ມັນຍັງເຫຼືອຢູ່ນະ. ເລື່ອງເຂົາເລາະເອົາກະສຸນຍິງ ເຂົາມາຍິງຢູ່ໃນຢູ່ບໍ່? ມັນໄປນອກນະ ບາງເທື່ອກໍພຸ້ນ ຕາມທາງມາຮອດພຸ້ນນະ ມັນໄປນະ. ໂດດນະພໍ່ ຢູ່ເທິງນັ້ນລະເດີ. ບໍ່ໂດດເດ້ ມັນຍັງມີໃນນີ້ ລົງ ລົງອາດຢູ່. ໃນລະຫວ່າງທີ່ພວກເຂົາຜ່ານເມືອງເລເຈນ ກໍພົບວ່າເມືອງນັ້ນເກີດໂສກນາດຕະກຳພັງພິນາດ ແລະ ແຕ່ມີຂີ້ຕົມຢູ່ຕາແຄມໜ້ອຍໜຶ່ງ ແຕ່ຢູ່ໃນຫັ້ນກໍລຽບພຽງ ບໍ່ມີ. ບໍ່ເລິກເລີຍ ເລິກ. ວ່າຈະມີຮອຍອະໄລ ບາງຢ່າງ. ຈ່າສິບເອກເປເລ່ເນຍ ກໍໄດ້ບອກວ່າ ຜົມໄດ້ພົບອະໄລບາງຢ່າງ ເປັນຫຼຸມມະຫຶມາ ມີໝອກສີດຳດ້ວຍ. ໂອ້ ຂະໜາດຮອດຍາມນ້ຳເຕັມ ມັນເຂົ້າເຄິ່ງກາງເລີຍ ຖ້ວມຮອດຄໍຢູ່ເດ້. ນີ້ຈະກິນແລ້ວເນາະ. ໂທສົມຈິດດ້ວຍ ຈັກຈາບໍ່ແລ ໃຫ້ແລຊິມາ. ເອົາໄປຊິເຮັດຫຍັງ? ຊອກຫາຢູ່ແລ້ວ. ໂອ້ ບໍ່ໄດ້ຕັ້ງກ້ອງໄວ້ພຸ້ນ ຢູທູບເບີ. ໄປຕັດຕໍ່ເຮັດຢູທູບ ຈັ່ງໃດຈະໄດ້ແຜນຢູທູບນີ້. ຕິດຕາມ ຕິດຕາມເດ້ ຕິດຕາມກໍໄດ້ ເບິ່ງກໍໄດ້. ອັນນີ້ລາຍຮັບທີ່ມາກໍຊິໄດ້. ໂອ້ຍ ອັນນະ ພະນັກງານຢູນິເທວຂຶ້ນອັນນະ ຕໍ່ສາຍເຂົາ ແລ້ວຂຶ້ນໄປ ຂຶ້ນໄປ ແລ້ວເຈີຫາງຕໍ່ ໂອ້ ຕະລຸ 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 ລົງມາຕໍ່ຫຸ້ມ ແລ້ວເອົາລົດໃຫຍ່ເຂົາແລ້ວລົງມາ ແລ້ວເພິ່ນໄປໂທຫານາຍສົມຈິດ ນາຍສົມຈິດກໍບໍ່ຮູ້ນຳຮູ້ລາຍຫຍັງ ແຕ່ວ່າຊິຕິດບໍ່ຕິດ ມັນເປັນນາຍສົມຈິດເດີ ຈັກເປັນຫຍັງກໍບໍ່ຮູ້ເນາະ. ມາແລ້ວ ນາຍສົມຈິດສັກຢາເບິດແລ້ວ ທັນຮອດປັບ ໃຫ້ກັບຜູ້ທີ່ເຊີນຫາຍ ກູດ ກູດ ອັນຄົນເຈັບຊິມາເດີ ຊິຮອດແລ້ວ ດຽວຕັດມາ ຜູ້ນີ້ວ່າ ໂອ້ ບໍ່ໄດ້ເລີຍ ຊ້າໂພດແລ້ວ ວ່າຊັ້ນເດ. ໂອ້ ຄັນທ່ານໝໍບໍ່ຢູ່ຫັ້ນກໍບໍ່ວ່າເດ້. ມັນຊົ່ວເຮັດໃຫ້ວ່າຢູ່ໂຮງໝໍນີ້ນະ ມັນວຽກມັນ ວຽກຂອງ ມັນມີຜູ້ຟ້ອງມັນນີ້ ເຮັດບໍ່ດີບໍ່ດີກໍຟ້ອງມັນ ມັນກໍຕ້ອງເອົາ. ຕ້ອງເຂົ້າໄປເຮັດອັນນັ້ນ ມາ ເຂົ້າປ່າອີກອະ. ແຈ່ວຄືຫຍັງ? ຄືແຈ່ວ ເຂົາຂາຍວະ? ແຊບບໍ່? ວ່າຊິມາເຮັດເອົາ ແຕ່ວ່າ ໂອ້ ເຮັດຢູ່ບໍ່ທັນແລ້ວວະ ຢາກກິນເຂົ້າເດ້ ສັ່ນບໍ່ກິນເຂົ້າເຊົ້າເດ້ ຕັ້ງໃຈມາກິນຢູ່ພີ້ນະ. ກິນແລ້ວຊື້ເຂົ້າ. ໝົດປະມານ 10 ປາຍໂຕຕິ ມ່ວນແທ້ ມ່ວນແທ້ ເມື່ອກີ້ບໍ່ສົດນ້ຳກາງນຳເອື້ອຍນະ. ໂອ້ ມັນຂຶ້ນບໍ່ລົງເດ້ໂຕ. ຫຍຸ້ງຍາກເດ້ ບໍ່ ຜູ້ເມຍບໍ່ຢູ່ນຳນີ້ ຈະໄດ້ຮ້ອນໆ ຄືມາວໍຢູ່ນີ້ແຫຼະ. ກຳເຮາະກຳຮ້ອນຢູ່ໃສເນາະ. ເຄສຊິສູ້ໃຫ້ຕົວເລັກ ໃສ່ມັນໄປໄວ້ຊະ ຈັບໄປພຸ້ນນະ. ເຮົາເມຍເຮົາແລ້ວກໍອຳລາ. ໂອ້ ຍິງແລ້ວນີ້ຫວາ. ໂອ້ ເອົາໄໝ ຂັນລະຈານເຕີມ ເຕີມ. ເພີ່ມ ກ່ອນເດີ ນີ້ ກ່ອນ. ນີ້ພໍມາກິນປາ ນ້ອງເອົາທ້ອງນີ້ ບ່ອງນ້ຳເພິ່ນນີ້ ມາກິນປາ ກິນນ້ຳເປັບຊີ ເອົາໄປພຸ້ນ ເອົາໄປມຸມໜຶ່ງພຸ້ນ ຖ່າຍມາ ເປັນບ່າວແລ້ວ ງາມນະ ສາວ ສາວ ຊາຍ ແລ້ວກໍ